ବୋଲ ବମ୍, ବୋଲ। ଆରେ ବାବୁ ମାନେ, ମହା ଲେଟ୍ କଲନ ବୋ। ହେଁ, ମୁଇଁ ଦର୍ଶନ କରିକିରି ପଲେଇ ଆଇଲିନ, ନିଅ। ପ୍ରସାଦ ଟିକେ ଟିକେ ଖ, ସବେ ଆଉ। ଇ କଦଲ ପରେ ପ୍ରସାଦ। ପଣ୍ଡିତ ବମ୍, ଶୁନ, ଶୁନ। ହଁ। ଆମର ସାଙ୍ଗେ ଚାଲ। ହଁ। ହେ ଜଙ୍ଗଲ କେ ଯିମା। ହଁ। ହେନୁ ପାଦୁକା 500 ପରେ କେନ୍ତା ତା? ଲାଲ ପାଦୁକା। ଆଉ ଚିମନି ଭାଟି ଲେଖେ ଏନ୍ତା କୁହଲାନ କୁହଲେ ଦେମୁ ଯେ ପୁରା ମନ ଶାନ୍ତି ହେଇଯିବା ବୋ। ଚାଲ, ଚାଲ, ଆମର ସାଙ୍ଗେ ଯିମା, ଚାଲ। ନାଇଁ, ଏଇଟା ସବୁ ଖରାପ କଥା ରେ ବାବୁ, ମୁଇଁ ତ ଇହାଦେ ଦର୍ଶନ କରିକି ଆଇଛେ ନା। ଓହୋ, ଦର୍ଶନ କରି ଆଇଛ? ହଁ। ଇ ଭକ୍ତିଆ ଲୋକଟେ, ଭକ୍ତିଆ। ବାବା, ଏତେ ଦିନ ଭକ୍ତି କଲ ଯେ, କେଭେ ତମକୁ ମହାପ୍ରଭୁ ଦର୍ଶନ ଦେଇଛନ୍? ଠିକ କହୁଛ ଯେ, ମୁଇଁ ତ କେଭେ ଦର୍ଶନ ନୁହେଁ ପାଏ ଯେ। ବୁଝଲ ବମ୍, ଆମର ସାଙ୍ଗେ ହୁଅ ସଙ୍ଗ, ମାରମା ସୁଲକେ, ଢାଲମା ଛୁଲକେ, ଯିବ ଥିଲେ ସର୍ବ ପାଇ। ଠିକ କହୁଛ ବମ୍। ହଁ ବମ୍। ଆ ସରଗି ପତର ଲାଙ୍ଗ ଲାଙ୍ଗ, ଆର୍ ଯିଁ ଥିବା ତ ଘସି ଖୁସି ମରି ଗଲେ ଡାଙ୍ଗ। ହଁ ବମ୍। କାଁ ଲାଗିଲା ଗୋ ଡାଙ୍ଗ? ଆମର ସାଙ୍ଗେ ସଭେ ଚାଲ। ମିଶିକରି ହେମା ଲାଙ୍ଗ। ହଁ, ଚାଲ। ଚାଲ।